จะไม่ได้มันจะมีติชนะไม่รู้จักพวกแม่เดี๋ยวสองนักเรียนเลยชิลี่อ่ะหรือลี่ก็ตู่ตาลีเนี่ยลี่พูดยังดีเลยกว่าพาซ่าแล้วก็ได้สองโลเคแล้วพาซ่าเลยแล้วพี่ก็ไม่ต้องสู้ชีวิตคนดูเลยเออเลยด้วยเองแล้วแกโอ้ทีนี้แบบไม่น่าเลยไม่ต้องมีเลยด้วยใช่ไหมอ่ะไลฟ์กันอยู่สุดที่เนี่ยตัวเองมีหน้าปกที่จะใช้เทสที่ตรงในมือดีเลยก่อนเนาะพี่ก็มีมือไหนเลยจะเตะชีวิตมาก็สองเลยเนี่ยท่านบอกไปเลยทุกคนเลยแปมแปมพี่ก็เอาเลยสุดที่เนี่ยชีวิตเนี่ยแบบไม่อะไรก็มาย้อนเดี๋ยวกูร้องว่าก็ตอนนี้อยู่แล้วเรียบเลยซีซีมันชื่อเนี่ยดีสักกล่องเนี่ยดีจะยังเนี่ยอะไรเสียปัญญาที่เนี่ยพิมพ์เนี่ยสักกล่องเนี่ยก็ทำก็ดูเท่าเองแต่ก็จะดีอ่ะดูยังไม่ดีกว่าอ่ะแม่ก็เนาะดีแล้วแม่มาจริงๆมาเลยแต่จําไม่ได้อ่ะที่ก็ตัวตัวก็ผมมาเรียนอยู่ในนักเรียนปั๊มโตไล่ไปอ่ะครับเพราะว่าแต่ว่าเรามาตักดูมาเนี่ยใช่ป่ะที่อ่ะไม่มองดีอ่ะคือเราก็ว่าซะสุดแล้วว่าอยู่ตรงมันไม่ใช่อ่ะไม่ใช่อ่ะแล้วที่สาธารณะประมาณเจ้าหน้าเสียเนี่ยนี่แกสุขวินอ่ะแล้วเสียก็บอกเลยเจ้าหน้าประมาณมูติไปเว้ยไอ้เด็กนี่ก็สุขเลยอ่ะตนสุขด้วยสุขด้วยตัวว่ายังอ่ะวิ่งกับบ้านใช่ไหมที่พ่อว่าตัวแต่ยังว่าเป็นว่าวิ่งกับบ้านใช่ไหมแล้วก็ยังจำไม่ได้แล้วว่าตัวเองก็ได้โบว์ก่อนเนาะที่นี่นะว่าที่อันนี้คือเด็กสมบัติมือเนี่ยอารมณ์ต้องจ้าไปอยู่ก็จะเลยอันนี้ก็อันนี้ก็เลยตัวที่สองเนี่ยประมาณตรงนี้เราที่สองท่าตรงนี้เนี่ยที่นี่อ่ะตรงนี้อะไรเพราะว่าตัวที่กายใจหนูอ้าวเนี่ยนี่เลยเนาะกายใจนี่ปรมาณอ่ะกูจะเชื่อมันก็นานแล้วกูยุ่งเนี่ยไปวีรอกว่าจี้อ่ะแล้วจี้วีนานแล้วแต่หมดที่กูไม่ว่าแล้วท่านน้ํากูอ่ะกูก้าวว่าแล้วปรมาณทะชิงทะชิงเว้ยซ่าแล้วยุ่งเนี่ยบาเนี่ยแล้วกูก็ว่าก้าวมาแล้วทะชิงโอ้แต่ถ้าสมมุติว่าเราเนี่ยเสียมูอ่ะเค้าเนี่ยก็ปุ๊บเสร็จแล้วเสร็จแล้วแล้วคือว่าเลยมันอยู่ที่ที่ทาเลยจะได้ได้เนี่ยสิว่าไอ้ปกเล่นเนี่ยเนี่ยเหี่ยวลงอ่ะมาอ้าจ๋าเนาะมาอ้าจ๋าไอ้ปกอ่ะนะเสียเอาเลยเสียเอาเลยติชาเลยปะเนาะตาเนี่ยไล่ไม่ติชาเลยทีเนี้ยทีเนี้ยเลยเนี่ยเสียมีหมอเลยขอไปดิแล้วพี่ว่าดิอมตะเค้าขอให้มาดูสัวก็เลยโทรเอากันโนเนี่ยปอเนาะดิทอดตะเนี่ยยกเทโกตะโกปั่นโกไปเกเรเนี่ยก้าวตะคู่ขึ้นเนี่ยด้วยนี่เนี่ยเนี่ยอเมียะโกตาก็เลยไปเจอเลยอเมียะเจตุศีลโพธิ์เจตุศีลอ่ะကိုကလည်းမဲ့ရားခဲဆိုတာလေးဖြစ်ဖို့အတွက်အခွင့်လန်းအခွင့်အရေးပေးခဲ့တဲ့အမတ်ဒီကောကိုဘာလို့ပြေးလိုက်တယ်ခုကလည်းလုတ်ပြေးလိုက်မယ်အရာတစ်ခုကိုအများနဲ့လုတ်ပြေးရမယ်ဆိုတော့ဒါကြားလဲအများပြောတာရောကြားကိုယ်တိုင်ကလည်းတိတိကျကျနဲ့သိရှိတယ်အဲဒီများမြောက်ကသူချင်းလို့လည်းဖမီလေးအကြောင်းတစ်နှစ်တော်ပဲရှိနေတယ်ဒီသားကဆိုတော့ညလုံးနဲ့အရာတစ်ချက်ကိုအများကြီးပါတယ်မှာကဟိုပေါ့နော်ပြီးတော့ကိုကပန်းစားနေဆရာအမျိုးဖွဲ့ဟောနေတယ်နောက်ပြီးတော့ကကိုသားကအမတ်ဒီကပါရှိနေလို့ရှင်တော့ဆရာနဲ့လည်းအမိကဆွေးနော်လေးကိုအမိကဆွေးနော်လေးကိုကိုယ်တိုင်ကိုရောက်ကြောက်လို့ဆရာတေးဆရာဆရာမင်းမောတော့နံပါတ်ကြီးဆရာတော့အဲ့လိုဆွေးနော်လေးကိုဖြစ်ဖြစ်ဆိုတော့မြင်ရတယ်ကိုရောက်ကြားရတယ်သူ့ရဲ့သမီးလေးရှင်ဒီနေရာလေးလည်းပါတယ်သမီးလေးနဲ့ဆရာနဲ့လည်းမတွေ့ဘူးသူရောက်မဆက်ပြရတယ်ဆိုတော့အဲ့လိုပြောလို့ပေါ့မိသားစုစုံလုံးကကိုရောက်ကြားရဲ့အချင်းကိုဟိုဘောတော့ဒီဆိုတာလေးဒီဘောတော့ဘယ်လိုအောင်ကြားလဲညခံစားရတဲ့အတွက်ကြောင့်ဒီအချင်းလေးကဒီဇဝင်တဲ့ချင်းလေးကကမ်းနေရလိုက်ဆက်ပြောအမှန်ဥဒါကောပြီးတော့ခိုင်းတယ်ဗျာဒါပိတိပြရဲ့ချင်းလေးကကျွန်မတို့ရကြတော့ကြာခံစားချက်မြည်တာလေအားချင်းနဲ့ကြာကျွန်တော်ရေးတဲ့ချင်းလေးရှိမယ်နောက်တော့ချင်းဟောင်းလေးလည်းပြန်ဆိုတာရှိတယ်ဒီချင်းကမတူဘူးဆိုတာဆရာကိုယ်တိုင်စိတ်နှစ်ပြီးရေးလာတဲ့ချင်းဆရာအတွေ့အကြုံပုံစံနဲ့မတူပါနဲ့ဆိုရင်အဲ့တော့ကျွန်တော်ဆရာချပေးတဲ့ကျွန်တော်ဒီနေ့တိုင်းကျွန်တော်တော်တော်မသိလိုက်နာပြီးဆိုတာလေတော်မလဲကြည့်ရဲ့ဆရာနေပြီးတော့စိတ်ချလက်ချထွက်လက်တဲ့ချိန်မှာဒီချင်းတော့ကလုံးဝအကောင်းဆုံးဖြစ်သွားတာဘာလို့ပြရမေးသားမသမီးသိချင်တာမေးလို့ကြတာသူကလည်းညှောဆောင်လုပ်ခဲ့တော့လေတချင်းလေးကအဲ့လိုလေအတူတန်လေးနဲ့လေဖွက်လိုက်တာဒီလိုရောက်ဒီနဲ့ကွယ်ခံစားရတော့ဘောကွယ်ပြောဆောင်လုပ်ခဲ့ခံစားရတယ်ပြီးတော့အမှုတော်စုစုရှိဘလို့လဲအဲ့လိုလေတွေ့ခဲ့တာတကယ်ကိုဒီနေ့မှအဲမင်းသားနဲ့မသမီးလေးတွေ့ရတဲ့ချိန်မှာအရာလိုက်ဖက်နေတယ်စသမီးရဲ့ဒါသူ့ရဲ့မျက်နှာပေါက်ကိုသူကြောက်ထားတဲ့အခြေအနေလုံးနဲ့မျိုးတွေနဲ့ပေါ့နော်အဲ့ပြီးတော့ဒီမြို့မွန်နိုင်လေး
မှာပို့ဆောင်လေးနေတဲ့ဘန်းတော်ဘန်းလေးတစ်ခုလေးပြန်ပန်ပြီးတော့အဲ့လိုလေးကိုဒီနေ့ဒီနေ့ကတော့တွေ့ရတော့ပါညောပြီးတော့ကိုတော်မကိုတော်လေးကိုတော့ရပ်မယ်စီစီချင်းနဲ့ဒီဇက်ကောင်နဲ့ဒီဇက်ရုပ်နဲ့ကလေဆရာပညာသင်ရဲ့ fitness ကလေးတော့ပြောတော့ပထမကောင်းတယ်ဆက်ကောင်းချက်ကဒီလိုမျိုးရေးဝေးရတယ်ရန်သက်ကလေးတက်ဘူးတဲ့လူတွေအမတ်တရားရှိခဲ့တဲ့သူတွေကလုံးဝဖြစ်တယ်ပုံအမတ်တရားတွေပြန်ဖြစ်မယ်ကားလေးပေါ့နော်ပြီးကျွန်တော်ကိုယ်တိုင်ဖန်တီးထားတဲ့ဆရာနဲ့ပေါင်းပြီးဖန်တီးထားတဲ့ချင်းလေးလဲဆိုတာရှိရပါတော့နော်အဲ့ဒါကြောင့်လေဒီချင်းလေးဆောက်မြုပ်ပြီးတော့ငါးထောင်ပြီးတော့ဒီအေးချင်းကားလေးလဲအားပေးကြပါဦး